ອີກ ມາເບິ່ງປາໝູນຳກັນ. ເບິ່ງ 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 ໃສ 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 ໃສປາໝູນະ? ເອົາ ຄືມີແຕ່ຂີ້ຕົມ. ເອົາ ມັນເປັນນ້ຳເດ້. ມັນຊິເປັນຫາງແບບສີສົ້ມໆເນາະ ປາໝູຫາງສົ້ມໆ. ມິນ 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 ແມ່ນນ້ຳມັນຢູ່ລຸ່ມ ມັນນອນໃນກະບອກນີ້ແຫຼະ. ໂອ້ ໄປແລ້ວ ໄປແລ້ວ. ຈັ່ງຊີ້ ເນາະ ມັນເປັນໂຕຈັ່ງໃດ? ເປັນດັງຄືໝູຢູ່ບໍ່? ຮະ? ມັນງາມໄດ໋ເຮີ້ຍ ຄືປາ ເຂົາເອີ້ນຫຍັງວະ ຄືປາສ້ອຍນີ້ ຄືປາສ້ອຍ ປາຂອງຫັ້ນນະ ໂຕນ້ອຍໆ. ຢູ່ໃນຫຼອດນີ້. ຕິດແດດແຮງ. ມຶງເອົາກະບັງລົງໃສ່ເຫລອ? ນີ້ລະປາໝູ. ເຮັດຈັ່ງໃດກິນ? ເອົ້າ ມັນຄືບໍ່ມີຂາ? ເອົ້າ ເຈົ້າກໍບໍ່ເຄີຍເຫັນບໍ່? ໃສ່ຄືດັງມັນຄືໝູບໍ່? ເອົາເບິ່ງດ້ວຍ. ມັນມີຫຍັງນະ? ມັນມີຫຍັງ ຢ່າຈັບ ມັນຊິປັກມື. ອັນນີ້ນະ. ມັນມີຫຍັງ ຄືປາດຸກນີ້. ໃສ່ຫຍັງມັນ? ນີ້ເດ້ ໃນຂີ້ນີ້ເດ້. ທາງເທິງ. ເບິ່ງເບິ່ງ ໂອ້ ນີ້ໆໆໆ ອ້າວ ນັ້ນ ນັ້ນ ເອີ ເນາະ ມັນຊິອອກມາ ຂ້ຽວມັນນັ້ນ ຂ້ຽວມັນ. ຊິກິນຈັ່ງໃດບັດນີ້? ເຮີ້ຍ ເອົາກະຕ່າໄວ້ພຸ້ນ. ໂອ້ ເນາະ ໂອ້ ປັກມືແລ້ວເດ້ນະ. ໃຫຍ່ເລີຍເດ້ ໃຫຍ່ເລີຍ ພີ່ນ້ອງ. ກຳລັງຊິເປັນແມ່ພັນເລີຍ. ແກງ ເດີໆໆ ອຸ້ຍ ອ້ຳ ຈັບ ມັນໂຕສອງ ມັນຊິປາກ ບາດໃດ? ປາກໃດ? ມັນເປັນແຂ້ວມັນຄົມຄືຫຍັງນີ້ ເອີ້ນປາແຂ້ວໄກ່. ບໍ່ແມ່ນ ແຂ້ວໄກ່ໂຕນັ້ນກວ່ານີ້ ອັນນີ້ປາໝູ. ມັນປາກຂອງງົວ ປາແຂ້ວໄກ່ຄືກັນ ມັນຊິໂຕລາຍ ແຕ່ມັນມີເຮົາ ເຮົາວ່າ ໂຕລາຍ. ເອີ ເນາະ ມັນກໍມີອາວຸດ. ປາໝູ ປາໝູມັນມີອາວຸດ. ໃຫຍ່ລະພີ່ນ້ອງ ມັນກໍສະດຸ້ງຄ່ອຍລະຄາ. ອັນນີ້ລະ ບໍ່ ເຮົາມາຕອນນັ້ນໂຕນ້ອຍໄດ້ບໍ່ວົງ? ເສັ້ນໜຶ່ງນະ ມັນຖືກ ມັນມາເປັນໝູ່ ສະດຸ້ງໄປນຳ. ມັນຫາຍາກຊຸມື້ນີ້ ສະໄໝກ່ອນນັ້ນ ແຊບ ສະໄໝນ້ອຍໆນະ ພໍ່ໄປຫາມາໃຫ້ກິນ. ເຮົາມາລອບກ່ອນນະ ທີ່ຈະເອົາຂຶ້ນນະ ໂຕນ້ອຍໆໜຶ່ງ ນ້ອຍກວ່ານີ້. ອັນນີ້ມັນໃຫຍ່ລະ. ຍັງຢູ່ໃນກະບັງບໍ່ນີ້ນະ? ມັນຢູ່ໃນກະບັງ. ໄປ ໄປ ຮ້ອນແຮງ. ຈັກເອີ້ນຜູ້ໃດຢູ່ພຸ້ນລະ ນຳເດັກນ້ອຍຍ້ອງ ບໍ່ເບິ່ງເຈົ້າຂອງ ວ່າເກີດຕັ້ງແຕ່ລຸ້ນໃດ ຜິດຫວັງສ່ຳເຖົ້າ ຢາກອາຍຄົນເດ້ ຄັນຊິຮ້ອງໄຫ້ ກັ້ນນ້ຳຕາໄວ້ ໃຫ້ມັນໄຫຼລົງຫົວໃຈ ຫ່ຽວ ຫ່ຽວ ຫ່ຽວ. ດຽວຈະຈັບຫົວໃຈນາງຍັງຊິປຸ້ງໆ. ອີສ່ຽວ ເວົ້າອີ່ຫຼີ ເຈົ້າຍັງຄິດຢາກຢູ່ບໍ່ຄູ່ມື້ນີ້? ເຈົ້າຍັງຄິດໃສ່ຢູ່ບໍ່? ຄົນເຄີຍມີຜົວແລ້ວ ເຂົາວ່າເຂົາບໍ່ຄິດໃດ໋. ເຈົ້າຢ່າເວົ້ານະ ມັນຖາມໄປເມຍເຈົ້ານັ້ນ ເຈົ້າຄືບໍ່ຖາມເມຍເຈົ້ານັ້ນ? ບໍ່ ຂ້ອຍຍັງບໍ່ທັນໄດ້ ຂ້ອຍຍັງຢູ່ນຳກັນຢູ່ ຂ້ອຍນະປົກກະຕິ. ມັນຍັງຢາກຢູ່ບໍ່? ເຈົ້ານັ້ນ ຂ້ອຍຖາມເຈົ້ານະວ່າເຈົ້າຍັງຢາກຢູ່ບໍ່ຄູ່ມື້ນີ້? ເບິ່ງແດ່ພຸ້ນ. ແກງຊື່ໆ ມຶງໄປໃສ່ ລອງຈັບ ແກງໃສ່ເຂົ້າ ລອງຈັບ. ໂອ້ ຄົມກວ່າຫຍັງນີ້. ຈັບດູແມ່ສ່ຽວ ຈັບໃຫ້ເບິ່ງແດ່. ຕ້ອງລະວັງ. ປັບປັດດຽວກໍຈວດເລີຍໄດ໋. ມັນເປັນຈັ່ງຊີ້ເນາະພີ່ນ້ອງ ມັນເປັນໂຕແບບວ່າ ຄື ປາໝູເພິ່ນຊິມາແກງເອື້ອຍ. ແລ້ວກະ ໃຜມີຖົງມືທີ່ແບບວ່າ ນີ້ໆ ໄດ້ລະຖົງມື. ມາແກງກິນເຮືອນພໍ່ລະ. ໂທລະສັບໃຜຢູ່ໃນ? ມັນຊິບໍ່ຂາດບໍ່ນ້ຳ? ຂາດບໍ່? ບໍ່ຂາດ. ໃກ້ມັນບໍ່? ອັນແບບແຂວມັນ. ຊິເຮັດຈັ່ງໃດ? ມັນຊິປັກມືນະ. ມັນມື່ນເດ້. ບໍ່ ຕ້ອງເອົາຖົງທຳມະດາເຮົານະ ອັນນີ້ມັນມື່ນ. ເຮີ້ຍ ຢ່າຈັບ ມັນເກາະສະດຸ້ງສຸຂ້ອຍນີ້ ຕ້ອງໄດ້ດຶງຈົນວ່າເພື່ອຊິປົດອອກໄດ້. ເບິ່ງແດ່ນີ້. ເອີ ມັນມີເດ້ ມັນເປັນແຂ້ວຄືໝູນີ້ ແຂ້ວຄືໝູປ່ານີ້ເຮີ້ຍ. ແຂງປາດ ແຂງນະ. ແຂງແທ້ໃດ໋. ໂອ້ ແຂງກັບຄົນພວງ. ອັນ ແຂງກວ່າເຮີ້ຍ. ອັນນັ້ນມັນຍັງມີເນື້ອມີໜັງ ມັນແຂງແບບປາກເຈັບ ອັນນັ້ນແຂງພັດມີແຮງເຮີ້ຍ. ໂຈກັບປາ ຫຼັບຕາຊຶ້ມໆ. ປຽບແນວບໍ່ ອັນເດ້ ແນມໃສ່ເຂົາເລີຍ ແນມໃສ່ເຂົາລະພຸ້ນ ສົງໄສ ສົ່ງສິກລະເດ້ເອີຍ ເພິ່ນ ສົງໄສເພິ່ນຄິດ ແລ້ງເສັດເພິ່ນວ່າ. ໄມ່ສັ່ງລາບໍ່ມື້ແລງ. ເອົາ ເອົາ ລ້ຽງສົ່ງອີກແລ້ວ ຊິເມືອແລ້ວ. ສຳພາດ ຂ້ອຍສຳພາດໃຫ້ກໍໄດ້ຕອນນີ້ນັ້ນ ແຕ່ຊິໄປເກົາຫຼີນັ້ນ. ຂ້ອຍບໍ່ມີເງິນ. ເອົາ ຂ້ອຍມີແລ້ວກໍບໍ່ໃຫ້ຂ້ອຍຊີ້ນະ. ຄັນວ່າບໍ່ມີເງິນແລ້ວໄປເກົາຫຼີແລ້ວມີເງິນ ເປັນຫຍັງຈັ່ງຄືບໍ່ໄປເກີດຢູ່ເກົາຫຼີສູນໃຫ້ມັນແລ້ວມັນ ໂອ້ຍ ກໍພໍ່ແມ່ເຮັດກັນຢູ່ນີ້. ພໍ່ແມ່ເຮັດກັນຢູ່ນີ້ ກໍນັ້ນແຫຼະ ສະໄດລະປາດຖະໜາໄປຢູ່ເກົາຫຼີຊະ ມັນຈະມີເງິນ. ໄປຢູ່ເມືອງໜາວ ລອງເບິ່ງ ໄປຢູ່ຕ່າງບ້ານຕ່າງແດນ ບໍ່ໄດ້ອາບນ້ຳ ໄປຖອກໄປໄທກໍເນາະ ຄືບ້ານເຮົາ ໄປວ່າມັນໜາວແຮງບໍ່ອາບນ້ຳ ໄປວ່າ ສະຫຼຸບ ບໍ່ອາບກໍຢ່ານະ. ເອົາ ເວົ້າອີ່ຫຼີ ສະຫຼຸບໄປ ກໍຊິໄປສຳພາດ ໄປເຈົ້າກະຈ່ອຍ ເຈົ້າໄປເກົາຫຼີນະ ເຈົ້າກະຈ່ອຍ ກັບມາເຫຼືອແຕ່ກະດູກ ກິນແຕ່ຕົ້ມ ລາວກໍ ມາມ່າເກົາຫຼີ ເພິ່ນຊິໄປເປັນໜຸ່ມເກົາຫຼີພີ່ນ້ອງ ໄປເປັນໜຸ່ມເກົາຫຼີ ເພິ່ນຊິໄປເກົາຫຼີແລ້ວ ຊິບໍ່ໄດ້ເຫັນໜ້າເຫັນຕາເພິ່ນແລ້ວພີ່ນ້ອງ ບາດນີ້ ແມ່ນບໍ່? ງານສວນບໍ່? ເຫັນກັນຢູ່ລະເນາະ ບາງຄົນນະຊິໄຫ້ແລ້ວເດ້ເຮີ້ຍ. ສະຕລໍເບີຣີ ບໍ່ເຫັນເພິ່ນເຮັດງານ ກໍເລີຍບໍ່ຮູ້ເພິ່ນແຂງແຮງສ່ຳໃດ ຄິດວ່າເພິ່ນຈະບໍ່ຜ່ານ ຕວດສຸຂະພາບ ວ່າເຈົ້າເປັນໂລກອັນ ເປັນກະເພາະບໍ່ໄດ້ເດີ ເຈົ້າໄອຮອກໆຢູ່ ເຈົ້າໄປບໍ່ໄດ້ ເຈົ້າເປັນວັນນະໂລກປອດ ຂ້ອຍເຫັນລາວໄອມາດົນແລ້ວ ໄອອັນນີ້ນັ້ນ ຂ້ອຍເຫັນລາວໄອມາ 3 ເດືອນແລ້ວໄດ໋ ບໍ່ແມ່ນລາວເປັນອັນໃໝ່ແລ້ວຫວາ. ເປັນຫຍັງ ຄືຫຍັງ ມັນຊອດ ໂອ້ຍເນາະ ເຮົາກໍຊິໄປສຳພາດ ຄືມີຫວາມາ ບົນນາໄທສະຫວັນຢູ່ດີໆ ໄປຊອດໄປຫຍັງຢູ່ໂລກ ຫວານ ພີ່ນ້ອງ ເປັນຄຳທີ່ສຸພາບເດ້ ໄທວຽດເພິ່ນບອກວ່າຫວານ ບໍ່ແມ່ນວະ ວະ ນີ້ວະ ຄົນທາງວຽງ ຄົນທາງວຽງຊິເວົ້າແບບເຕື້ອໆໃດ໋ ຊິແບບສຳນຽງ ມາວຽງ ແຕ່ຍັງແຖວນີ້ ຫຶ ວຽງສະຫວັນນັ້ນໄກກັນສຸດ ເຮີ້ຍ ເຮົາເວົ້າຄຳວ່າວຽງ ເພິ່ນຄືຮ້າຍເຮົາ. ເອົ້າ ເປັນຫຍັງ ຢູ່ບ້ານເຮົາກໍເວົ້າເຮົາຕິລະ ໄປຫາແຕະຫຍັງໄປກັບບ້ານ ຂໍໂທດແມ່ສ່ຽວ ຂໍໂທດເດີແມ່ສ່ຽວ ໄປຮອດແຕ່ແຖວທ່າແຂກນີ້ພໍເນາະ ທ່ຽວກໍບໍ່ຮອດ ໄປລອງຫາປະສົບການໃໝ່ໆໃນຊີວິດ ໄປເກົາຫຼີ ໄປເກົາຫຼີ ພວກກໍບໍ່ງົງນັ້ນ ໄປເກົາຫຼີ ໄປເກັບສະຕໍ ໄປເກັບສະຕໍ ເປັນພີ່ນ້ອຍ ຄັນເຈົ້າໄປເກົາຫຼີແລ້ວເຈົ້າເປັນພີ່ນ້ອຍ ຄັນເຈົ້າໄປໄທນີ້ເຈົ້າໄດ້ເປັນແຕ່ຕ່າງດ້າວ ຕ່າງດ້າວ ເປັນຫຍັງໄທ ຈັກແລ້ວ ເປັນຫຍັງ ເອົາ ເຈົ້າບໍ່ແມ່ນຄົນ ເປັນຄົນລາວ ເຈົ້າເປັນຄົນຕ່າງປະເທດ ເຂົາບໍ່ໄດ້ເອີ້ນເຈົ້າຕ່າງຊາດ ເຈົ້າບໍ່ໄດ້ເປັນຄົນ ຕ່າງດ້າວ ເປັນຕ່າງດ້າວ ຜົມມັກຄຳວ່າຕ່າງດ້າວ ແມ່ນຫຍັງຄືແບບແປກໆເນາະ ແມ່ນຫຍັງຄືຕ່າງດ້າວ ພີ່ນ້ອຍເດ້ ເອົາ ພີ່ນ້ອຍເດ້ ພີ່ນ້ອຍບໍ່ມີ ຄັນໄປແບບບໍລິສັດບໍ່ໄດ້ເອີ້ນພີ່ນ້ອຍເດ້ ຄັນຖ້າລັກໂຕນໄປນະເອີ້ນວ່າພີ່ນ້ອຍ ເຈົ້າເໝິດເນາະ ຜູ້ບໍ່ມີບັດແບບວ່າໄປຕົກຫຼົ່ນອັນນີ້ ເພິ່ນວ່າຄັນໄປເກົາຫຼີເພິ່ນເປັນພີ່ນ້ອຍ ໄປໄທ ໄປໄທເພິ່ນວ່າເປັນຕ່າງດ້າວ ບໍ່ມີບັດ ຕ່າງຊາດກໍໂອເຄຢູ່ເນາະ ບ່າວວົງເພິ່ນ ເປັນນັກທ່ອງທ່ຽວ ບ່າວວົງເພິ່ນຊິໄປນຳບໍລິສັດເຂົາ ໄປ ໄປແບບ ເຈົ້າຕິດຕໍ່ກັບບໍລິສັດເຂົາມາຈັກປີຈັກເດືອນລະ? ເດືອນຫຼັງນີ້ລະ ອໍ ໄປລົງທະບຽນໄວ້ ເງິນເດືອນລະ ສາມສີ່ ການແຮງງານເມືອງເຂົາເຈົ້າຊິເປີດຮັບສະໝັກຕະຫຼອດເດ້ ພີ່ນ້ອງ ຖ້າໄປເກົາຫຼີກໍສົມມຸດວ່າເຮົາໄປເນາະ ເຮົາໄປເຮົາເຈີໝ່ອງທີ່ດີເຮົາກໍໄດ້ດີຫັ້ນນະພີ່ນ້ອງ ສ່ວນມາກທີ່ເຫັນເຂົາໄປ ເຂົາຮູ້ສຸຂະພາບເຂົາເອງວ່າໄຫວຫຼືບໍ່ໄຫວ ມັນກໍຢູ່ໃນໂຕເຮົາ ເຈົ້າບໍ່ຜ່ານ ເຈົ້າເປັນກະເພາະ ບໍ່ກ່ຽວ ເຈົ້າເປັນໂລກກະເພາະເຮື້ອຮັງແລ້ວອ້າຍ ເລັບຂົບເດ້ ເຈົ້າເປັນຢູ່ເລັບຂົບນະ ເຈົ້າເປັນເລັບຫຍິກອີກ ເຈົ້າໄປບໍ່ໄດ້ ເລັບຂົບ ເລັບຂົບ ເລັບຫຍິກ ແຂ້ວແມງກໍບໍ່ຜ່ານ ເອົາ ອີ່ຫຼີແລ້ວເນາະ ເຂົາຕວດຈົນເບິດໃຫ້ໝົດ ອີ່ຫຼີໃດ໋ ບ້ານນາຫວາຍຍັງບໍ່ຜ່ານ ເຂົາຕວດຈົນເບິດ ເລັບຂົບເຂົາກໍບໍ່ໃຫ້ໄປ ແຂ້ວແມງເຂົາກໍບໍ່ໃຫ້ໄປ ເພາະວ່າໄປ ບາງທີໄປມັນຄ້າແພງແລ້ວຢູ່ແຕ່ພຸ້ນນະ ເພາະວ່າມັນໄປຢູ່ອາກາດເຢັນ ແຂ້ວແມງນີ້ມັນເຈັບໃດ໋ ໄປຢູ່ ໄປ ພໍໄປເຈີອາກາດເຢັນນະ ບັດນີ້ສົມມຸດເຂົານັດເຈົ້າໄປສຳພາດ ບັດນີ້ກະອີກ 4-5 ເດືອນພຸ້ນບໍ່ ເຂົາຈັ່ງຊິນັດ ປາ ໂອ້ຍ ພໍດີລະດັບໜ້າແລ້ວ ເງິນນີ້ຄື ອ້າວ ບ່າວວົງ ສົມມຸດວ່າເງິນຄ່າໂຄງຄ່າເຄື່ອງນີ້ອອກເອງບໍ່ ຫຼືວ່າໃຫ້ເຂົາອອກນຳນາຍໜ້າ? ຜູ້ສາວ ບໍລິສັດໄປເອງ ແລ້ວເຂົາກໍຊິຫັກເອົາ ຜູ້ສາວເຈົ້າເດ້ຊະ ບໍ່ແມ່ນເຂົາຈ້າງແນວນີ້ຈາກນີ້ບໍ່? ສົງໄສເຂົາຢາກໃຫ້ເຈົ້າໜີຈາກເອື້ອຍເສື້ອສີເຫຼືອງນັ້ນ ເອື້ອຍເສື້ອສີເຫຼືອງມັດໂຕໄວ້ຢູ່ ເຂົາກໍຢາກເອົາໄປແຫຼະເນາະ ເຈົ້າ ແມ່ນຜູ້ສາວ ແມ່ ຢ່າວ່າເອື້ອຍ ພໍ່ຮັກ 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 ຜົມຍາວ FC ວ່າຜົມຍາວເໝືອນຄຸນປ້າ ໜ້າເໝືອນຄຸນລຸງ ຜົມຍາວ ແຮງ ລາວແຕ່ງຂຶ້ນມາອີ່ຫຼີນະ ເຈົ້າລືມຜູ້ສາວຜູ້ໃດນະ ຄວາມງາມລາວນະ ເວລາລາວແຕ່ງອົງຊົງເຄື່ອງ ລາວແຕ່ງໜ້າ ລາວເຮັດເພຈຂຶ້ນມານະ ຂຽນຄິ້ວໃສ່ກັນສາດແບບໜາໆຈັກໜ່ອຍ ແລ້ວກໍຍືດຜົມແບບວ່າ ໝູ່ເວົ້າກັນ ໝູ່ໂຮແຊວກັນ ກໍມີແຕ່ຢາກເນາະ ອັນ ອີຫຍັງ ໂອ້ຍ ອີຫຍັງ ເຈົ້າເປັນອີຫຍັງແມ່ສ່ຽວ? ຕົກມາປີນີ້ເຈົ້າຄືຢາກ ມີແຕ່ຢາກນອນບໍ່ ອໍລີ? ກວນຢູ່ເບິດຄືນສອງມື້ແລ້ວ. ຂ້ອຍບອກແລ້ວວ່າວົງ ຢ່າກວນລາວຫຼາຍ ມັນສວຍ. ລາວເປັນໂລກກະເພາະ ລາວກໍເລີຍປຸກໜຶ້ງເຂົ້າແຕ່ເຊົ້າ ລາວຢາກກິນເຂົ້າ. ເຊົ້າມາປິດຢູ່ສີ່ເທື່ອ ສີ່ເທື່ອ ໃນໂທລະສັບສີ່ເຄື່ອງ. ລາວປຸກລຸກໜຶ້ງເຂົ້າ. ຈະປຸກເພື່ອທຳໄມ? ແຕ່ລະເຄື່ອງຊິເລດກັນ 5 ນາທີ 5 ນາທີ. ກູນະເອີຍ ແຕ່ຂ້າໄປວັດມາແລ້ວ ມັນເຄີຍຕື່ນແຕ່ເຊົ້າເດ້ ເມື່ອຕາເມື່ອແລ້ວຕີ 4 ຕີ 5 ຄືລຸກ ແມ່ກະລຸກມື້ເຊົ້າແລ້ວລຸກ ແຕ່ຄັນບໍ່ໄດ້ໜຶ້ງເຂົ້າແລ້ວກໍບໍ່ໄດ້ລຸກຢູ່ ມື້ເຊົ້ານີ້ລຸກໜຶ້ງເຂົ້າ ແບບຊິໄປທາງໃໝ່ແລ້ວກໍລຸກ. ມັນເຄີຍໄດ້ຢູ່ພຸ້ນ ໄປວັດ 9 ມື້ 10 ມື້ແລ້ວ ຕື່ນຕີ 4 ຄູ່ມື້ເດ້. ດຽວມາລຸ້ນກັນວ່າ ແດດ ແດດມື້ນີ້ ຊິໄດ້ໄປຫຼືບໍ່ໄດ້ໄປ. ມາລຸ້ນກັນພີ່ນ້ອງ ບ່າວວົງເພິ່ນຊິຜ່ານບໍ່? ຢາກຜ່ານ ຢາກໄປ. ກ່ອນອື່ນໃຫ້ມັນຜ່ານກອກບັນ ນີ້ນະ ກ່ອນ ນີ້ນະ ບັນຫາໃຫຍ່ຄືຕົວນີ້ລະ. ພໍໄປກໍພໍຊິໄດ້ຖ່າຍໂນ່ນນີ້ນັ້ນ ເບິ່ງເກົາຫຼີມາໃຫ້ແດ່ ມີຫຍັງຂອງຝາກກໍມາໃຫ້ແດ່ເດີ ຝາກເກົາຫຼີ. ເກົາຫຼີນະ. ເອົາຫິມະມາຝາກແດ່ເດີ. ກິມຈິບໍ່ ຊາກຸຣະກໍມີແຕ່ວ່າ ເອົາຫິມະກັບດອກຊາກຸຣະ. ກິມຈິນີ້ເດ້. ກິມຈິຂ້ອຍກິນແລ້ວ ຂ້ອຍໄປກິນຢູ່ໄທກໍໄດ້. ອັນນີ້ອີປີ ປາ ໂອ້ ໂສມ ໂສມ ເຈົ້າ ກິນຄັກມີແຮງ. ເຈົ້າໄປເຈີເອື້ອຍ ເຈົ້າໄປເຈີຜູ້ສາວເກົາຫຼີ ເຈົ້າຄືຊິລືມຊຸມຂ້ອຍແລ້ວເນາະ ລືມໝູລືມພວກ. ຄັນເຈົ້າພໍ້ສາວເກົາຫຼີ ເຈົ້າຊິວ່າແນວໃດ? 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 ພໍ້ຄົນດີແລ້ວ ລາວກໍຍັງບໍ່ເວົ້າກັບຂ້ອຍຢູ່ ໃຜຊິຫັນຫຼັງມາ. ຄືຊິວ່າຈັ່ງຊັ້ນ ບໍ່ໄດ້ເດີບ່າວວົງເຈົ້າ. ລືມ ລືມໝູລືມພວກບໍ່ໄດ້ໃດ໋ ໄປຮອດລະໝູ່ທັກຫາທັກຫຼິ້ນນຳກະງຽບ. ຍາມກູລ່ຳກູລວຍ ກູມີເງິນ ໄປວ່າຢາກເປັນໝູ່ເປັນພວກ. ຄິດໄປທົ່ວເນາະ ແມ່ສ່ຽວ ໝູ່ມາພັດ ແມ່ສ່ຽວເຮືອນ ຍັງກັບໝູ່. ເຮີ້ຍ ຟັງ ຟ້າວກ່ອນ ຟ້າວກ່ອນ ຊິສຳພາດແມ່ສ່ຽວ. ບໍ່ຕ້ອງໄປສຳພາດອື່ນຂະໜາດນັ້ນ ສຳພາດ ຖ້າເຈົ້າເຮືອນເຈົ້າແລ້ວ ເຈົ້າມີລົດ ເຈົ້າຊິລືມຊຸມຂ້ອຍຢູ່. ລືມນັ້ນແຫຼະ. ຄືຊິບໍ່ຊວນ ໄປຫຍັງໝູ່ຂີ້ທຸກ ບໍ່ໄດ້ວ່າໃດ. ເຮັດຫຍັງນະ ກູໜ້າດ້ານ ຢູ່ປະຕູໜ້າບ້ານນີ້ຄືຊິໃສ່ສະແກນເຊັນເຊີໄວ້ ເຫັນໜ້າຊຸມຂ້ອຍແລ້ວກໍຮ້ອງວິວໆໄລ່ແລ້ວເນາະ. ຄອນກຣີດເສີມໃຫຍ່ເຫຼັກສາມຊັ້ນ. ເບິ່ງແນ່ພີ່ນ້ອງ ໜ້າລອບເມືອວາງກັບດັກໄວ້ເບິດ. ແຕ່ຢ່າວາງກັບໜູໃດ ມັນຕິດ. ປ້າ ພີ່ນ້ອງ ແມ່ສ່ຽວຂ້ອຍ ເຮືອນລາວແລ້ວ ລາວຊິລືມຊຸມຂ້ອຍ. ມັນນັ້ນແຫຼະ ມັນຢ້ານໝູ່ບໍ່ໄປຫາ ມັນກໍຊິຕາຍ. ມັນຢ້ານໝູ່ວ່າມັນລວຍແລ້ວ ມັນຍິ່ງ ລາວຊິເຮັດຫ້ອງໃຕ້ດິນນຳໃດ. ມື້ນະ ກວ່າມຶງອອກມາແຕ່ວັດນະ ກູເຫັນວ່າກູຂ້າເປັດຂ້າສອງໂຕ ມາແລ້ວວ່າກູຍັງຢູ່ວັດຢູ່ ອີຫ່າຕົ້ມມຶງ. ກູເປັນເປັດບໍ່ໄດ້ ກູກິນໄກ່ບໍ່ໄດ້ ມື້ຄືນກູຂ້າໄກ່ ເພິ່ນ ກູຍັງບໍ່ໄດ້ກິນ. ເພິ່ນກໍແຊັດໄປຊວນເຮົາວ່າວົງ ເຮົາພັດປວດຫົວ ມື້ນັ້ນເຮົາເພິ່ງອອກມາ ເຮົາເມື່ອຍນອນ. ເອົ້າ ເຮັດບໍ່ເອົາບໍ່ລະ? ຖິ້ມບໍ່? ເຮົາກໍບໍ່ໄປ. ຜັກຂະຫຍາ ໂອ້ຍ ຜັກຂະຫຍາ ໄອ້ຜັກຄານະກະ ແດດພີ່ນ້ອງ ແດດແຮງ ຮ້ອນແຮງ ມື້ນີ້ນະ ຮ້ອນແຮງ ຮ້ອນຄັກ. ເສຍດາຍພີ່ນ້ອງ ມື້ນີ້ແມ່ສ່ຽວຕຸ້ຍເພິ່ນບໍ່ມາມື້ນີ້ ເພິ່ນຄືຊິບໍ່ວ່າງ ເພິ່ນມີທາງໄປຂອງເພິ່ນ. ເພິ່ນໄປໃສແຫຼະ ອາຕີກໍພາສາວັນໄປ ລອງສ່ອງເບິ່ງຊ່ອງມັນກໍເປັນນະ ໄປເຮືອນອ້າຍແຂກ ຈັກຊິໄປເອົາຫຍັງ ໄປເອົາຕົ້ນກ້ວຍ ຫຼືວ່າໄປເອົາຫຍັງ ເຮົາວ່າໄປເອົາໜໍ່ກ້ວຍນີ້ແຫຼະ ໄປເຮືອນອ້າຍແຂກ ເຮົາບອກວ່າໃຫ້ພາແມ່ນາງຕຸ້ຍມາກິນແກງໜໍ່ໄມ້ ກຳລັງແກງ ຊຸເພິ່ນກຳລັງກິນແກງໜໍ່ໄມ້ ເອີຍ ກຳລັງແກງໜໍ່ໄມ້ພີ່ນ້ອງ ແລ້ວກໍເຮັດປາພີ່ນ້ອງ ປາໝູ ຈະພາເລັ່ງມັນບໍ່ໃຫ້ມັນຜ່ານ ມັນຍັງກອກບໍ່ຜ່ານພີ່ນ້ອງ ມັນບໍ່ໄດ້ເງິນ ມັນຍັງກອກບໍ່ຜ່ານ ແບບວ່າມັນຢືນຢັນເບີໂທບໍ່ໄດ້ພີ່ນ້ອງ ຂອງບ່າວວົງນະ ຈັກມັນເປັນຫຍັງ ມັນຄິດກັບມັນຄົນເບິ່ງແລ້ວ ແລ້ວມັນກໍບໍ່ຄິດໃຫ້ແລ້ວ ຄິດມຶງບໍ່? ມັນຄິດໂຕເລກເງິນ ອີບ້າ ເຂົາເບິ່ງໝົດແລ້ວນີ້ ເຮົາບໍ່ທັນໄດ້ເປີດສ້າງລາຍໄດ້ ມັນກໍບໍ່ໄດ້. ເຈົ້າກໍລົງມື້ລະສັກ ບ່າວວົງ ເຈົ້າກໍລົງມື້ລະຄລິບສອງຄລິບ ໂຄສະນາບໍ່ສັກ ເຂົ້າໄປຄັ້ນກໍເຂົ້າໄປຄັ້ນ ຄັນມີຄົນເບິ່ງກໍໄດ້ ບາດນີ້ນະ ຄັນເຂົາເບິ່ງຍ້ອນຫຼັງໃຫ້ ແຕ່ວ່າມັນກໍບໍ່ໄດ້ໄດ້ຫຼາຍ ເພາະກໍສ່ຳຄົນເບິ່ງແລ້ວ ສົມມຸດວ່າເຂົາມາເບິ່ງໃໝ່ ຫ້າຄົນ 10 ຄົນກໍໄດ້ສ່ຳນັ້ນແລ້ວ ມັນກໍບໍ່ຄືທີ່ເຮົາເປີດແຕ່ທຳອິດ. ອັນນີ້ມັນໄດ້ມື້ນີ້ນະ ແລ້ວ ອາດບໍ່ແນ່ໄດ້ ມາມື້ນີ້ ກອກມື້ນີ້ ມັນອາດຊິຜ່ານມື້ນີ້ 60 ຂີດ ກອກຢູ່ເຮືອນມັນບໍ່ຜ່ານ. ທີ່ຈິງນະ ມັນຜ່ານຫຼາຍມື້ແລ້ວ. ເຈົ້າບໍ່ກິນແກງໜໍ່ໄມ້ ເຈົ້າກໍໄປແກງໃຫ້ຊຸມຂ້ອຍໄດ້ກິນ. ເຈົ້າອອກມາ ມີອາລົມ ນະ ບໍ່ມີອາລົມ ບໍ່ມີອາລົມ ແກງໜໍ່ໄມ້ຕ້ອງມີອາລົມບໍ່? ແກງໜໍ່ໄມ້ມັນຕ້ອງມີອາລົມບໍ່? ວິວແນ່ ບິວໃຫ້ແດ່ແມ່ສ່ຽວ ລາວບໍ່ມີອາລົມ. ອາກຶຍ ອາກຶຍ. ບໍ່ມີອາລົມຄືກັນອີ່ຫຼີກະ ມີແຕ່ຢາກນອນ ອາລົມລາວນັ້ນ ອາລົມມີແຕ່ຢາກນອນ ບໍ່ມີອາລົມຫຍັງ ມີແຕ່ອາລົມຢາກນອນ. ໂອ້ ກໍມີອາລົມແຕ່ໄປແຫ່ນໄມ້ນີ້ແຫຼະ. ມື້ນີ້ຄືມາເອົາແບບວ່າ ເອົາແຮງອີ່ຫຼີພີ່ນ້ອງມື້ນີ້. ເບິ່ງ ໃສ່ເບິ່ງແດດໃໝ່ ຜູ້ ພີ່ນ້ອງເອີຍ ເຮົາວ່າມື້ແລງນີ້ລະກະເທລົງມາໜັກແລ້ວຝົນນີ້. ເບິ່ງມັນເອົາຈັ່ງຊີ້ພີ່ນ້ອງ ມັນເອົາແຮງ ເອົາແບບບໍ່ມີລົມເລີຍເດ້ພີ່ນ້ອງມື້ນີ້. ຕອນເຮົາຢູ່ປ່ານະ ປີດເສື້ອສອງໂຕກະປຽກເບິດ. ຄັນມັນປາເຂົາເລີຍ ເຮັດໃຫ້ມັນດຳ ປາໝູ ມັນມີງ່ຽງຍາວນຳເດ້ເຮີ້ຍ ຂ້າງໆນະ ຂ້າງໆ ມື້ນະເຮົາຈັບເກືອບມັນປັກມືເຮົາ. ວ່າຢ່າຄືອັນນັ້ນ ອັນນັ້ນໝູປ່ານະເຮີ້ຍ. ຢ່າຄືໝູປ່ານີ້ ສົມເຂົາຊື່ວ່າປາໝູ. ປາແຂ້ວໝູ. ມັນມີຂ້ຽວພີ່ນ້ອງ ຄືຍັກນີ້ ມັນອອກມາຂ້າງໆ ສອງຂ້າງ ແລ້ວກະມີງ່ຽງມັນພີ່ນ້ອງ. ມາ ມາ ມາກອກໃຫ້ມັນຜ່ານ. ມີຢູ່ໃນກະເປົາເຮົາ.